ሓይሳም ወሓይሳት ምተቅብለት ተለፍዝዮን ኤረትርያ፣ ቃዝረት ሰላመትና ትከበተ ዲብ እንብል፣ እግል ዮም ለዳለ አክባር ለሰዓት ለአቀርብ እግልኩም ስሌማን መሐመድ ሳዕድ አና። ከዘባዕ በያሩስ እግል እብደር። እድንያይት አምዕል አጀኒት እብ ደረጀት ወጠን ዲብ ሽዕብ መንሸብ ምዴርየት ሽዕብ ትዘከረት። መህረጃን ኤረትርዪን ስካን ርያድ ወድዋራ ስዑድያ እብ ነያረት ትሰርገለ። ወጠንያይ ፈሪቅ ብድረ ዐጀላት ኤረትርያ እት ሻምፕዮን ብድረ ዐጀላት አፍሪቃ 2025 ተዐወተ። እስራኤል እት ቅጣዕ ቃዛ እትፋቅየት አብጠሮት ዘብጥ ከም ኬደት ሰብ ስልጠት ዓፍየት ፈለስጢን ሐበረው። እብ ደረጀት ዓለም ዲብ ድፋዕ ለበዳ ማል ድብር እግል ለአስርት ለቀድር ክምቱ እድንያይት መነዘመት ነብረ ሐበረት። እት ቬትናም እብ ብቆት ወሓይዝ ለሞተው አንፋር ዝያድ 100 ክም በጽሐ ትሸርሐ። ተፋሲል አክባር። 20 ኖቨምበር እድንያይት አምዕል አጀኒት፣ አጀኒት ሳልሓም ተአምርታ መርዒት ዋልዴን ራትዐት እባ ትብል ስቅራት፣ እብ ደረጀት ወጠን እግል 34ይት ኢነት ዲብ ሽዕብ መንሸብ ምዴርየት ሽዕብ ትዘከረት። እተ ዲብ ዮም 21 ኖቨምበር ለገብአት ዓደት፣ ወዚረት ዐመል ወመንገፎ እጅትማዕየት አሰይደ ልኡል ገብረአብ፣ ሓክመት አቅሊም ቅብለት በሐር ቀያሕ አሰይደ አስመረት አብርሃ፣ ወወኪለት መነዘመት አጀኒት መነዘመት ምጅልስ ቅራን ዩኒሴፍ እት ኤረትርያ ሚስ ሓዋ ፔጅ ለብእቶም ሰብ ስልጠት ወስካን ሻረከው። ሙዲር ምዴርየት ሽዕብ አሰይድ አቡበከር እብራሂም እተ አስመዐያ ከሊመት፣ ሕኩመት ኤረትርያ አጀኒት ኩሉ ሕቁቆም ወጠለባቶም እንደ ተሐፈዘ፣ መዋጥኒን ሳልሓም እግል ልግብኦ ትወድዩ ለጸንሐት ጅህድ ወክስአት ረአስ ማል ዐውቴ ከም ሰጀለ እንደ ሐበረ፣ ዲባ ክዳማት ዓፍየት፣ ተዕሊም ወአስረቶት ዐዋዲ ዴራይ ለትርኤት ዐቦት ተአምርታ ናይ እላ ከምታ ሸርሐ። ሙዲር ዓም ቅስም ክደማት እጅትማዕየት አቅሊም አሰይድ ረዘኔ ፍስሃ ብጀህቱ፣ ዲብ ራትዕ ወዋጅብ መርዒት ወረበዮት አጀኒት ሙጅተማዕ፣ መዳርስ፣ ዔማት አክባር ወአድዋር ናይ ኖሶም ዶር ምንመ ቦም፣ ዓይላት ለአግዳ ከምተን ሸርሐ። ወኪለት ዩኒሴፍ ዲብ ኤረትርያ ሃዋ ፔጅ ህዬ፣ ሰዋልፉ ለሐፍዛ ሙጅተማዕ ዲብ መርዒት አጀኒት ዕዉት ክምቱ እንደ ሐበረት፣ ዲብ ኤረትርያ መርዒት አጀኒት ሐመደት። ለዓደት ፍርቀት ዓዳት ዋዲ ላባ ወቀይሐት ዕንቦባ ምዴርየት ሽዕብ እባ ቀደመው በራምጅ ጋምለት ዐለት። መህረጃን ኤረትርዩን ስካን ርያድ ወአድዋራ ስዑድያ፣ ምርበይና ድርዕና እባ ትብል ስቅራት፣ ዲብ ሐረት ሰፋረት ኤረትርያ እተ ህሌት ቃዐት ነቅፋ እብ ነያረት ሰርገላ። ተፋሲል እሊ ከበር ምን አደም ሳልሕ አቡ ሐሪሽ ታብዑ። መህረጃን ኤረትርያ ስካን ርያድ ወድዋራ ስዑድያ፣ መርበይነ ድርዕነ እበ ትብል ስቅራት ዲብ ዮም 20 ወ21 ኖቨምበር ዲብ ሐረት ሰፋረት ኤረትርያ ዲበ ህሌት ቃዐት ነቅፋ እብ ነያረት ሰርገላ። እሊ፣ እብ ሰፊር እስቲፋኖስ ሀብተማርያም ዲብ ውዛረት ካርጅየት ሙዲር ዓም ዳኢራት ለአትከሰተ መህረጃን፣ ሄራር ግድላና ወበራምጅ ብና ወጠን ለአሸርሕ ዕፌ ስወር፣ እብ አንፋር መሕበር ወጠን አዋልድ አንሳት ለአትቀደመ ጽበጥ ዓዳት ቆምያትና ለአሸርሕ ዕፌ፣ ዕፌ አካዳሚ ደረሰ መድረሰት ጃልየት ኤረትርያ፣ ናይ ዓዳት ወፈን በራምጅ፣ ባዛር ወዕፌ ለበብስ ዓዳት፣ ወዲብ ሓድረት ሓለት ወጠን፣ መንጠቀት ወዓለም ለረከዘ ሲምናራት ወወራታት ርያደት ለከምክም ዐለ። ርኢስ ጃልየት አሰይድ ተስፋይ ተክለ ዲበ ለአስመዐ ከሊመት፣ መህረጃን ወጠን ክፋል ናይላ ዓዳትና እግል ንሽራሕ ወሱረት ኤረትርያ ለራትዐት እግል ነርኤ ለአሰደ ክምሰልቱ እንደ ሸርሐ፣ ዶሮም ለቀደመው ጀሃት ሐመደ። መስኡለት ሽኡን ተንፊዝየት ሰፋረት ኤረትርያ ዲብ ስዑድያ አሰይደ ወይኒ ገረዝግሄር እብ ጀሀታ፣ እትሊ ሓለት ጂኦሲያሰት መንጠቀትነ ወዓለም ተቅይራት ሻፍግ ተርኤ ዲቡ ለህሌት ወክድ፣ ኤረትርያ ዐድነ ዲብ ሕሽመት ስያደተ ወውሕደት ምድረ ለረከዘ ናይ ሽራከት ዕላቃት መትሰዳዳይ እግል ልጠወር ጅህድ ዲብሎማስየት ወስያሰት ወደ ክምሰል ህሌት እንደ አብርሀት፣ ዲብ መንጠቀትነ ሕሽመት ሕድ ለሽከረቱ አምን ወሰላም እግል ልትመደድ ዶረ ትቀድም ክምሰል ህሌት ሸርሐት። ሰፊር እስቲፋኖስ ሀብተማርያም እተ ወደዩ ሲምናር፣ እብ መዓወነት ሕኩመት ወቅዋት ድፋዕ ልሰርገል ለሀለ በራምጅ ዐማር ሐቆለ ሸርሐ፣ ዲብ ካርጅ ለነብሮ መዋጥኒን ዲብ ኩሉ በራምጃት ወጠን ቀዱሙ ለህለው ዶር ሐመደ። ባይአመ ለህሌነ መርሐለት ናየ አብካት ወተሐድያት ክምሰልበ እንደ ዘክረ ህዬ፣ መዋጥኒን ውሕደቶም ወመትነዛሞም እንደ አደቀበው ዶሮም እግል ለአውፉ ትፋና። እት ደንጎበ እብ መናሰበት መህረጃን ገብእ ለአስመነ ናይ ዐበይ ወነአይሽ ጅግራታት ኮበሪት እግር እቱ ለተዐወተው ጀዋእዝ ተህየበው። ነሐምደከ አደም ሳልሕ አብ ሐሪሽ። ዲብ ብዕድ ከበር ሐቆ ንትዐዴ ህዬ፣ ምዲር ምዴርየት ከረን አሰይድ ረዘኔ አርአያ፣ እት ዮም 20 ኖቨምበር ምስል ሰብ ለትፈናተያ መአሰሳት ትጃረት ዲብ ዐውል ዕዳጋታት ለረከዘ ህድግ ወዳ። ሰብ ትጃረት እብ ገበይ አዋጃት ወመምርሕ ትጃረት እግል ልሽቀው፣ ከምሰልሁመ ደሐን ወመንፈዐት ዐሚል ለአቀደመ ወራታት እግል ሊደው ለአትፋቀደ አሰይድ ረዘኔ፣ ዲብ ነዳፈት መአሰሳት ወሓለት ዝቤ ናይ ለዳላ ምስተህልከት እግል ልረክዞ ትፋና። አትነኖት ስጃረት ወትንባክ መትነፋዕ እብላ ከስስ እትላ ቀደመዩ ሸርሕ፣ እብ ደረጀት ወጠን ለፈግረ አዋጅ ዲብ መዲነት ከረን ምን ሰነት 2023 እብ ፋይሕ ልትሸቄ እብ ዲቡ ክም ሀላ ወተቅይር ጠቢዐት ክም ትረአ እንዴ ሸርሐ፣ ሰጃይር ምን ለትቀረረ እግሉ አካናት ዝቤ በራ ዲብ ደካኪን ልትዘቤ ሰበት ሀላ፣ ተስዬሕ እግል ልግባእ እግሉ ተሐሰባ። ሙዲር ዓም ቅስም ትጃረት፣ ስናዓት ወመዓድን አቅሊም ዐንሰበ አሰይድ ሀብተዝጊ በለጼ እብ ጀህቱ፣ ትጃር እብ ቃኑንያይ ሐብሬ 132/2024 ቀዋኒን ኢራትዕ ወራታት ትጃረት፣ ከምሰልሁመ ቃኑንያይ ሐብሬ ዕልብ 133/2024 ቀዋኒን ሂበት ሰማሕ ሽቁል ወመራቀበት ንዛም ተስጂል እንዴ ተብዐው እግል ልሽቀው እንዴ አትፋቀዳ፣ ትጃረት በራ ምን ቃኑን ሰማሕ ትጃረት እብ ወቅቱ ዶል ኢልትሐደስ፣ ደራይብ ሕኩመት ዲብ ወቅቱ ሐቆ ኢዳፍዓ፣ መትሓባር ሽቁል ወእምበል ልቼንሰት ሽቅየት ዲብ መስኡልየት ለአከሬ ወዲብ ጀዛ ለለበጽሕ ክምቱ እብ ተውሳክ አፍሀመ። ዲብ ፈርያት ወጠን ላቱ ወጽበጥ አልኮል ለቡ ወለአለቡ ስታይ ለልትወሰከ ዐውል በራ ምን ቃኑን ሌጣ እንዴ ኢገብእ ጀሪመት ክምቱ እንዴ ወደሐ፣ ናይ መትነፍዖት አምዕሉ ለሐልፋ ምስተህልከት ወአድውየት ምስል ለትከስሶም ጀሃት እብ መትዓዋን እግል ልትወርኬ ተሐሰባ። ምሻርከት እብ ተረቶም እሊ ለምስል ህድግ ፈህም ለወቅል ሰበት ቱ እግል ልትከደም ዲቡ ትፋነው። ሐረስቶት ምዴርየት ሐልሐል ዲብ ባካቶም ለሀላ ከዛናት እብ ዋጅብ እግል ልትነፈዖ እቡ አትፋቃድ ቀደማ። ተፋሲል እሊ ከበር ምን መንሱር ዑስማን ታብዑ። ዲብ ሐልሐል ማይ አዋልድ፣ ቀርጸት ወፈንሸበኩ ለህለ ከዛናት፣ ጻብጡ ለህለ ማይ፣ ዲብለ ድዋር ለህለ እርድ እግል ልትዐመር ፍገሪት ውቅል ሰበት ቡ፣ ሐረስቶት እብ ዋጅብ እግል ልትነፈዖ እቡ መክተብ ሐርስ ምዴርየት ሐልሐል አትፋቀደ። መስኡል ለመክተብ ሻብ ያሲን ዑስማን፣ ምን 80,000 አስክ 170,000 ምትር ምክዓብ ማይ ናይ ጸቢጥ መቅደረት ለቡ ክልኤ ዐቢ ወንኡሽ ከዛን ክም ሀለ እንዴ ሐበረ፣ ዲብ መርከዝ ሽብህ መዲነት ሐልሐል ለህለ ከዛን እግል ልትዐመር፣ ማይ ከርስ ወአትፋራይ ዓሰ ለተርፈ ህዬ፣ ዲብ ቀረቦት ማይ ጽሩይ ወዐመሮት ሐምለ ወፈዋክህ ክም ከድም ሐበረ። ውዛረት ሐርስ እተይ ሐርስ እብ ዓመት ሐምለ ወፈዋክህ ህዬ እብ ፍንቱይ እግል ልትወጀድ፣ እግል ሐረስቶት ድድ ባልዒን፣ አስማም ወሽፍር እብ ለሀ ወእብ ዐውር ረኪስ ክም ተአዳሌመ ሻብ ያሲን እብ ተውሳክ ሸርሐ። ሐረስቶት እብ ጀሀቶም ዲብ ድዋሮም ለህለ ከዛን ማይ ክም ዕቢናሁ ወቆሪናሁ ማይ ካፊ ሰበት ጸብጣ፣ ዲብ ዐማር ጀራዲን ወተዋብ እንሱስ እንዴ ረከዘው እግል ልሽቀው ክም ሰደዮም እንዴ ሐበረ፣ ውዛረት ሐርስ ሰዳይት ሞቶር ወዘርእ ወጂብ እግል ቲደ እግሎም አትፋቀደው። ዲብ ምዴርየት ሐልሐል 133 ሄክታር ፈዋክህ፣ 185 ሄክታር ህዬ ሐምሌ ክም ልትዐመር ወሳይቅ መክተብ ሐርስ ለምዴርየት ለአክድ። ነሐምደኪ መንሱር ዑስማን። ከበር እስትሽሃድ። ሙናድል ገዲም ብርጋደር ጀነራል ገብረ ኪዳን ሀብተአብ ሐንጣል ወዲ ምነይ፣ ዲብ ዮም 22 ኖቨምበር እት 73 ሰነት ዕምሩ እብ ሕማም አስተሽሀዳ። ዲብ ሰነት 1973 ዲብ ቅዋት ሸዕብየ ተሕሪር ኤሪትርያ ለአልተሐቀ ሙናድል ገብረ ኪዳን ሀብተአብ ወዲ ምነይ፣ ዲብ መደት ግድለ ስላሕ ዲብ ዴሽ ቅታል ምን ጅንዲ ዓዲ እስክ ቃእድ ሀይአት አርካን ክፈል ዴሽ፣ ሐቆ ሕርየት ምን ቃእድ ክፈል ዴሽ እስክ ቃእድ ሀይአት ፈይለቅ፣ ምን ግርበት 2003 አስክ 2017 ህዬ መስኡል ቅስም ጀዋዛት ወጅንስየት እንዴ ገብአ፣ ዲብ አምጽኦት ሕርየት፣ ሕሽመት ስያደት ወአብና ወጠን 52 ሰነት ምን ዕምሩ እግል ሸዕቡ ወወጠኑ እብ መትሰባል ለከድማ ምሕርባይ ቱ። ሸሂድ ብርጋደር ጀነራል ገብረ ኪዳን ሀብተአብ ወዲ ምነይ በዐል ፈራዕ ወክልኦት ዋልድ ቱ። ዐደት ቀብሩ ህዬ ፈጅር እትኒን 24 ኖቨምበር ሰዓት 10 አዳሕየት ዲብ መቅበረት ሹሀደ አስመራ እግል ትግባእ ቱ። ወጠንየይት ቅያደት ቅዋት ፖሊስ ወአምን እብ እስትሽሃድ ብርጋደር ጀነራል ገብረ ኪዳን ሀብተአብ ሐዘና እት ሸርሕ፣ እግል ዓይለቱ ናይ ግድላ መልህያሙ ወመሻቂቱ ኤማን ወሰብር ትተምኔ። ኸበር ርያደት፣ ወጠንያይ ፈሪቅ ብድረ ዐጀላት ኤረትርያ ኬንያ ለተሐደረቱ ሻምፕዮን ብድረ ዐጀላት አፍሪቃ 2025 ዲብ ውላድ ወአዋልድ ሰለስ ናይ ደሀብ፣ ሐምስ ወርቅ ወክልኤ ናይ ነሓስ፣ እብ ዓመት ናይ 10 ሜዳልያት ዐውቴ ትሰርጋ። እትላ ዮም ሰንበት ዐባይ 23 ኖቨምበር ለተመት ሻምፕዮን ብድረ ዐጀላት አፍሪቅያ ኦሎምፒክያይ መትባድራይ መርሃዊ ቅዱስ ምን ዐባይ፣ ዐወት አማን ምን ምትሓት 23 ሰነት፣ ናታን መድህኔ ህዬ ምን ነኣይሽ ክል ምኖም ከ አወላይ እንዴ ፈግረ ዕዉታም ሻምፕዮን አፍሪቅያ ገብአው። እት ናይ አዋልድ ህዬ ፈሪቅ ወጠኒ ኤረትርያ ዲብ ናይ ወቅት ብድራ ምን ነኣይሽ እብ አድያም ተስፉ፣ ወርቅ ዲብ ምትሓት 23 ሰነት እብ ሞናሊዛ አርአያ፣ ነሓስ ዲብ ጽርግያ ብድራ ዐበይ ህዬ እብ ብርክቲ ፍሳሄ፣ ወርቅ ወዲብ ናይ ምትሓት 23 ሰነት እብ ሱዛና ፍሳሄ ናይ ነሓስ ሜዳልያት ተዐወታ። ሻምፕዮን ብድረ ዐጀላት አፍሪቅያ 2025 ምን ዮም 20 እስክ 23 ኖቨምበር ትሰርገላ። ሓይሳም ምተቅብለትነ፣ አዜ ህዬ ሐቆል ሐጫር ምተዐደይት ሙሲቀት ዲብ አክባር ካርጅ ግንተዐዴ። መርሐባ ብኩም እብ ድግማን። እስራኤል እት ቅጣዕ ቃዛ እትፋቅየት አብጠሮት ዘብጥ እግል ተአስብት ለበጽሐት እትፋቅየት ዲብ ቀበት 44 አምዕል 500 ዶል ክም ኬደታ ሰብ ሰልጠት ዓፍየት ፈለስጢን ሐበረው። ህቶም ለእትፋቅየት እብ ዜረኖት አሜሪካ፣ ምስር፣ ቀጠር ዲብ ዮም 10 ኦክቶበር ክም ትበጽሐት ዲብ ልትአመር፣ እስራኤል ሐቴመ አምዕል ትግባእ ክም ይሐሸመት ሐበረው። ዲብ ወሬሕ ወክልኤ ሳምን እት ቅጣዕ ቃዛ እባ ገብአ ህጁም ዝያድ 340 ሰብ ደሐን ክም ትቀተለው ወአላፍ ክም ጃርሐው ተአመረ። ሐረከት ሐማስ ሰብ ምግብላ እትፋቅየት ዲብ እስራኤል ጨቀጥ እግል ሊደያ ሉኪት ህሌት። ሐድ ሐቴ ምእተይት ናይላ ዲበ ሐልፈያ 10 ሰነት እብ ደረጀት ዐለም ዲብ መጃል ድፋዕ ለበዳ ማል እድንያይ ድብር እግል ለአስርት ለቀድር ክምቱ እድንያይት መነዘመት ነብረ ሐበረት። እድንያይ ድብር አስክ ሰነት 2030 እግል ልስረት 93 ቢልዮን ዶላር ክም ለአትሐዜ እንዴ ሸርሐት ለመነዘመት፣ ዲበ ሐልፈያ 10 ሰነት ዝያድ 22 ትሪልዮን ዶላር እግል ድፋዕ ክም ፈግረ አፍሀመት። ለዐበ ክፋል ለማል እብ ናይ እቅትሳድ ወስያሰት ጋራት ለጠወረያ ድወል ለለአፈግራሁ ክምቱ ትሸርሐ። መጃል ድፋዕ እግል ልጠወር ትገብእ ለህሌት ክሰአተ ማል ሰበብ መሻክል አምን ወዐስከርየት ገብእ ሰበት ሀላ፣ ሸዐብ ዐለም ዲባ ኢለአትሐዜ መሻክል እቅትሳድ እግል ልትካሬ ለቀሰብ ክምቱ ልትሸረሕ። ዲበ ትመጽእ ሰነት ብቆት አልሀሽ ናይላ ትሳድፎም አንፋር ዕልቦም እብ ደረጀት ዐለም ሐድ 310 ሚልዮን እግል ልብጻሕ ከም ቀድር ወግም ሀላ። እት ቬትናም እብ ብቆት ወሓይዝ ለሞተው አንፋር ዕልቦም ዝያድ 100 ከም በጽሐ ትሸርሐ። እባ ብቆት ጠቢዐት ብዝሓም ምክራዮም ለኢደሌት ከም ህለው ወዝያድ 180,000 አብያት ከም ደመራ ተቃሪር ሕኩመት ቬትናም ሐበረው። እምበል እሊ፣ እብ ወሓይዝ ዝያድ 3 ሚልዮን ንዋይ ከም ሞታ ልትሐበር እት ሀላ፣ ናይ ሐድ ኦሮት ቢልዮን ዶላር ከሳር እቅትሳድ ጃርየት ህሌት። ለወሓይዝ ዲብ ቀበት 30 ሰነት ዲባ ዐድ ምና ሳደፋ ክእና ለትመስል ጅንስ ብቆት ለዐቤት ከሳር ለአጅሬት ከምታ ተቃሪር ለአፍህም። ቃረት ኤስያ ብዓመት ግብለት ምፍጋር ጸሓይ ናይላ ቃረት ህዬ እብ ፍንቱይ ዝያድ ደረር መትባዳል ሓለት ጀው ሳድፉ ክም ሀላ ልትሀደግ። ምተቅብለትና አክባር ቀደም አተምም፣ አርእስ አክባር እግል እድገም እግልኩም። እድንያይት አምዕል አጀኒት እብ ደረጀት ወጠን ዲብ ሽዕብ መንሸብ ምዴርየት ሽዕብ ትዘከረት። መህረጃን ኤሪትሪን ስካን ርያድ ወአድዋራ ስዑድያ እብ ነያረት ሰርገላ። ወጠንያይ ፈሪቅ ብድረ ዐጀላት ኤሪትርያ እት ሻምፕዮን ብድረ ዐጀላት አፍሪቃ 2025 ተዐወታ። እስራኤል እት ቅጣዕ ቃዛ እትፋቅየት አብጠሮ ዘብጥ ክም ኬደት ሰብ ስልጠት ዓፍየት ፈለስጢን ሐበረው። እብ ደረጀት ዓለም ዲብ ድፋዕ ለበዳ ማል ድብር እግል ለአስርት ለቀድር ከምቱ እድንያይት መነዘመት ነብረ ሐበረት። እት ቬትናም እብ ብቆት ወሓይዝ ለሞተው አንፋር ዝያድ 100 ክም በጽሐ ትሸርሐ። ከሓይሳም ወሓይሳት ምተቅብለትና ናይ ዮም አክባር ዲብ ለታምም ሀላ፣ ምስል ለተሌ በራምጃትና መታብዐት በኪተት ዲብ ንተምኔ ንሳረሐኩም።